ܡܘܚܒ̈ܝ ܐܚܘܢܘ̈ܬܝ ܚܬܘ̈ܬܝ، ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ ܕܬܠܬܐ ܕܫܠܝܚ̈ܐ. ܡܢ ܒܘܬ ܕܐܗܐ ܡܪܝ ܡܓܕ ܘܐܦܣܩܘܦܝ ܫܟܘܪܐ ܝܘܢ ܠܐܠܗܐ ܡܢ ܩܕܡܝܐ، ܩܕ ܩܡ ܝܗܒܠ ܠܢ ܚܝܠܐ ܡܨܝܢܘܬܐ ܕܟܠܢ ܐܝܟ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ ܩܕ ܐܗܐ ܚܠܡܬ ܐܠܗܝܬܐ ܕܠܐ ܝܘܚ ܚܫܝܚ̈ܐ ܕܐܚܢܢ ܟܠܚ ܘܡܩܪܒܚ ܠܗ ܩܐ ܡܪܝܐ ܐܠܗܐ، ܩܕ ܗܘ ܩܡ ܣܢܕ ܠܢ ܘܩܡ ܡܟܡܠܚ ܠܗ ܚܠܡܬ ܪܒܐ ܩܐ ܚܩܪܐ ܕܡܪܝܐ ܘܩܐ ܫܩܠܬܐ ܕܐܢܝ ܐܪ̈ܙܐ ܐܠܗܝ̈ܐ ܩܐ ܦܚܠܬܐ ܕܓܢܗ̈ܐ ܘܫܒܩܬܐ ܕܚܛܝ̈ܬܐ ܕܚܕ ܚܕ ܡܢܢ. ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܡܘܕܟܪܐ ܠܗܘܢ ܐܕܝܘܡ ܓܘ ܐܪܙܐ ܐܠܗܝܐ، ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܗܪ ܗܕܟ ܙܐ ܨܘܠܐ ܠܢ ܘܕܐܢܝ ܕܝܢܐ ܡܪ̈ܥܐ ܓܘܢ، ܡܪܝܐ ܒܣܡ ܠܗܘܢ ܘܡܩܝܡ ܠܗܘܢ ܡܢ ܫܘܝܬܐ ܕܡܪܥܝܐ. ܡܫܚܕܬܐ ܝܢ ܐܘܢܓܠܝܘܢ ܐܕܝܘܡ ܩܪܝܐ ܠܝ ܩܐ ܕܝܘܟܘܢ ܐܕܝܘܡ ܟܪܘܙܘܬܐ ܕܠܘܩܐ. ܟܪܘܙܘܬܐ ܕܠܘܩܐ ܩܦܠܐܘܢ 10. ܗܡܘܢܐ ܝܘܢ ܐܢܝ ܡܢܘܟܘܢ ܕܝܗܘܘ ܗܕܝܪ̈ܐ ܠܐܟܐ، ܫܡܥ ܠܘܟܘܢ ܠܐܘܢܓܠܝܘܢ، ܐܝ ܟܪܝܘܬܐ ܒܬ ܗܡܙܡܢ ܒܣܗ. ܐܝܢܐ ܐܘܢܓܠܝܘܢ ܕܩܪܐ ܠܝ ܐܕܝܘܡ ܝܠܗ ܒܣ ܕܫܡܪܝܐ ܛܒܐ، السامري الصالح، ܝܥܢܝ Good Samaritan. ܐܘܐ ܡܕܥܪܝ ܫܢ̈ܐ ܪܒܐ ܠܒܬܪܐ، ܣܒܒ ܝܗܘܐ ܗܘ ܐܘܢܓܠܝܘܢ ܩܕܡܝܐ ܝܢ ܐܢܐ ܩܪܐ ܠܝ ܫܢܬܐ ܕ1986، 1 ܚܙܝܪܢ، 1/6/1986، ܐܝܡܢ ܦܝܫ ܠܝ ܣܝܡܐ ܩܫܐ ܓܘ ܣܝܕܢܝ، ܐܘܣܬܪܠܝܐ، ܒܝܕ ܦܘܠܚܢܘܬܐ ܕܡܪܝ ܐܠܝܣ ܐܦܣܩܘܦܐ ܝܗܘܐ، ܘܚܣܝܘܬܐ ܕܡܪܝ ܐܦܪܝܡ ܚܡܣ. ܟܕ ܫܩܠ ܠܝ ܡܫܬܐܠܢܘܬܐ ܕܡܪܥܝܬܐ ܕܡܪܬܝ ܡܪܝܡ ܒܣܝܕܢܝ ܡܢ ܒܬܪ ܩܫܐ ܝܘܢܢ ܐܪܟܕܝܩܘܢ، ܐܠܗܐ ܡܢܝܚ ܠܗ، ܗܘܐ ܠܝ ܩܫܐ ܫܢܬܐ 1986 ܓܘ ܣܝܕܢܝ، ܗܠ 1991 ܩܕ ܐܢܐ ܫܒܝܩ ܠܝ ܐܚܪܢܐ ܐܬܐ ܠܝ ܩܐ England ܩܐ ܩܪܝܬܐ. So ܐܚܢܢ ܫܡܫܐ ܝܘܢ ܩܡ ܣܝܡܐ ܠܝ ܩܫܐ ܘܚܪܬܐ ܬܪܘܝ ܥܠܢ̈ܐ ܬܒ ܠܗܘܢ، ܘܐܢܐ ܒܓܢܝ ܠܝܬ ܗܘܐ ܠܝ ܪܙܐ، ܗܝܓܗ ܓܗܠ ܝܘܢ ܗܘܐ، 25 ܫܢ̈ܐ ܝܘܢ ܗܘܐ، ܥܒܕ ܠܝ ܪܙܐ ܒܓܢܝ، ܘܐܚܢܢ ܐܝ ܐܘܢܓܠܝܘܢ ܩܪܐ ܠܝ ܗܡܫܐ ܐܡܪܐ ܝܘܢ ܡܕܥܪܝ ܡܢ ܫܢ̈ܐ ܩܕܡܝ̈ܐ. ܘܫܟܪܢ ܐܠܗܐ ܩܕ ܗܠ ܐܕܝܐ ܒܝܗܒܐ ܝܠܗ ܣܠܡܬܘܬܐ ܩܕ ܡܨܢ ܐܗܐ ܚܠܡܬ ܩܕ ܐܢܐ ܡܟܡܠܢ ܠܗ ܓܘ ܒܝܬܐ ܕܡܪܝܐ، ܐܝܢܐ ܚܫܝܚܘܬܝ، ܐܝܢܐ ܫܟܪܢ ܠܐܠܗܐ ܩܐ ܟܠ ܡܢܕܝ. ܘܕܐܗܐ ܠܘܩܐ ܐܝܡܢ ܟܬܒ ܠܗ ܩܐ ܕܝܢ، ܘܗܡܘܢܐ ܪܒܐ ܡܢܘܟܘܢ ܝܕܥܝܬܘܢ ܩܕ ܠܘܩܐ ܠܐ ܝܗܘܐ ܡܢ ܕܐܢܝ 12 ܫܠܝܚ̈ܐ، ܝܥܢܝ رسل، ܝܥܢܝ apostles. ܠܘܩܐ ܝܗܘܐ ܒܝܕܥܝܐ ܝܗܘܐ ܚܕ physician، ܝܗܘܐ ܚܕ ܐܣܝܐ، ܝܗܘܐ دكتور ܝܗܘܐ، ܝܥܢܝ ܕܦܓܪܐ. ܘܟܬܒ ܠܗ ܩܐ ܕܝܢ ܐܘܢܓܠܝܘܢ ܕܝܢ ܠܘܩܐ، ܗܪ ܗܕܟ ܙܐ أعمال الرسل، ܝܥܢܝ Acts ܕܫܠܝܚ̈ܐ ܗܘ ܝܠܗ ܟܬܝܒܐ ܩܐ ܕܝܢ. ܘܬܪܘܝ ܝܢܐ ܡܫܘܕܪܐ ܩܐ ܚܕ ܐܢܫܐ ܬܐܘܦܝܠܐ. ܬܪܘܝ ܐܢܝ ܦܝܫܐ ܝܢܐ ܟܬܝܒܐ ܩܐ ܚܕ ܐܢܫܐ ܫܡܗ ܝܠܗ ܬܐܘܦܝܠܐ، ܝܥܢܝ ܡܕܒܪܢܐ ܕܐܠܗܐ. ܘܠܘܩܐ ينفرد، ܦܪܝܫܐܝܬ ܝܠܗ ܪܒܐ ܪܒܐ ܦܪܝܫܐ ܡܢ ܡܬܝ، ܡܪܩܘܣ، ܡܢ ܝܘܚܢܢ. ܣܒܒ ܚܙܚ ܠܗ ܠܘܩܐ ܗܡܫܐ ܟܐ ܗܡܙܡ ܒܛܝܦ̈ܐ ܕܠܐ ܝܢܐ ܝܗܘܕܝ̈ܐ، Gentiles، غير اليهود. ܩܐ ܒܘܬ ܕܐܗܐ ܐܘܦ ܡܬܠܐ ܕܐܕܝܘܡ ܕܝܠܗ ܡܝܘܢܐ ܡܫܝܚܐ، ܠܘܩܐ ܒܟܬܒܐ ܝܠܗ، ܐܝܢܐ ܠܐ ܡܪܩܘܣ ܘܠܐ ܡܬܝ ܘܠܐ ܝܘܚܢܢ ܟܬܝܒܐ ܝܢܐ ܐܗܐ ܡܬܠܐ ܕسامر الصالح ܝܢ ܫܡܪܝܐ ܛܒܐ. ܟܪܝܘܬܐ ܒܥܝܢ ܬܢܢ ܩܕ ܒܝܠ ܝܗܘܕܝ̈ܐ ܘܒܝܠ ܫܡܪ̈ܝܐ، سامريين، ܐܝܬ ܗܘܐ ܣܢܝܬܐ، ܐܝܬ ܗܘܐ ܠܐ ܡܩܪܒܬܐ ܚܕ ܕܗܘ ܐܚܪܢܐ، ܠܐ ܡܝܩܪܝ ܗܘܘ ܚܕ ܩܐ ܕܗܘ ܐܚܪܢܐ. ܐܦܢ ܒܓܢܣܐ ܬܪܘܝ ܝܗܘܘ ܝܗܘܕܝ̈ܐ. ܐܝܢܐ ܫܢܬܐ ܕܗܘܝܬܐ ܝܠܗ ܗܠܒܬ ܒܝܕܥܝܐ ܝܬܘܢ ܩܕ ܗܘܝܬܐ ܝܠܗ ܣܠܒܬܐ، ܝܥܢܝ ܣܒܝ ܗܘܝܐ ܝܠܗ ܩܕ ܦܝܫܐ ܡܠܘܕܐ ܝܗܘܕܝ̈ܐ ܒܡܠܟܘܬܐ ܕܐܬܘܪ̈ܝܐ ܥܕܢܐ ܠܥܝܪܩ، ܠܒܒܠ. So ܐܢܝ ܫܡܪ̈ܝܐ ܚܠܛ ܠܗܘܢ ܡܢ ܛܝܦܐ ܕܝܢ ܘܓܘܝܪ ܠܗܘܢ ܡܢ ܐܢܫ̈ܐ ܕܝܢ، ܗܘ ܕܐܝܡܢ ܕܥܪ ܠܗܘܢ ܠܝܣܪܝܠ، ܐܝܡܢ ܕܥܪ ܠܗܘܢ ܡܢ ܒܒܠ ܠܝܣܪܝܠ، ܝܗܘܕܝ̈ܐ ܕܝܗܘܘ متعصبين ܟܠܝܐ ܓܘ ܝܗܘܕܝܘܬܐ ܕܝܗܝ، ܠܐ ܩܒܝܠܐ ܠܗܘܢ ܩܐ ܕܐܢܝ ܒܘܫ ܙܘܕܐ، ܣܒܒ ܐܡܝܪܗܘܢ ܩܕ ܐܢܝ ܚܠܛ ܠܗܘܢ ܘܫܩܠ ܠܗܘܢ ܡܢ ܛܝܦܐ ܕܝܗܘܐ ܓܘ ܡܠܟܘܬܐ ܕܒܒܠ. ܘܐܢܝ ܫܡܪ̈ܝܐ، سامريين، ܟܐ ܗܡܢܝ ܗܠܒܬ ܒܚܡܫܐ ܣܦܪ̈ܐ، ܟܬܒ̈ܐ ܕܡܘܫܐ ܕܝܠܗ ܟܬܝܒܐ، ܐܝܢܐ ܣܓܕܬܐ ܕܝܗܝ ܠܐ ܝܠܗ ܠܐܘܪܫܠܡ. ܣܓܕܬܐ ܕܝܗܝ ܝܠܗ ܚܕ ܛܘܪܐ ܕܓܪܙܝܡ ܩܪܝ ܠܗ. ܐܝܢܐ ܐܝܡܢ ܕܝܗܘܕܝ̈ܐ ܙܐ ܕܥܪܗܘܢ ܡܢ ܣܠܒܬܐ، ܡܢ ܣܒܝ، ܫܢܬܐ 538 ܡܢ ܩܕܡ ܡܫܝܚܐ، ܒܥܐ ܠܗܘܢ ܐܢܝ سامريين، ܐܢܝ ܫܡܪ̈ܝܐ ܕܝܗܘܘ ܩܕܡ ܥܕܢܐ ܒܠܟܐ ܬܡܐ، ܒܥܐ ܠܗܘܢ ܩܕ ܗܝܪܝ ܗܘܘ ܩܐ ܝܗܘܕܝ̈ܐ ܩܐ ܒܢܝܬܐ ܕܗܝܟܠܐ. ܐܝܢܐ ܝܗܘܕܝ̈ܐ ܠܐ ܩܒܠ ܠܗܘܢ. ܐܗܐ ܡܙܝܕ ܠܗ ܒܘܫ ܙܘܕܐ ܕܫܡܢܝܘܬܐ ܗܘܐ ܠܗ ܒܝܠܝܗܝ. ܘܐܗܐ ܒܚܙܝܐ ܝܘܚ ܓܘ ܥܙܪܐ ܦܝܫܬܐ ܝܠܗ ܟܬܝܒܬܐ. So ܡܫܝܚܐ ܐܕܝܘܡ ܡܝܬܘܝܐ ܝܠܗ ܐܗܐ ܡܬܠܐ ܩܕ ܕܐܟܝ ܫܪܘܝܐ ܝܠܗ، ܩܕ ܐܡܪܐ، ܗܠܒܬ ܟܝܢܝܬܐ ܝܠܗ ܩܕ ܡܫܝܚܐ ܪܒܐ ܡܟܪܙ ܗܘܐ. ܠܝܬ ܗܘܐ ܠܗ ܫܠܝܬܐ، ܐܘܪ̈ܚܬܐ ܟܠܗ ܒܩܠܐ ܝܙܠ ܗܘܐ، ܟܠ ܕܘܟܐ ܕܡܛܝ ܗܘܐ ܡܟܪܙ ܗܘܐ ܒܘܬ ܐܠܗܐ، ܒܘܬ ܚܘܒܐ ܕܐܠܗܐ، ܒܘܬ ܓܢܗ، ܐܚܘܢܐ ܕܐܠܗܐ، ܘܝܠܗ مخلص. So ܓܘ ܚܕ ܡܢ ܡܟܪܙܝܬ̈ܐ ܕܡܫܝܚܐ ܕܝܠܗ ܡܟܪܘܙܐ، ܒܐܡܪܐ ܩܝܡܐ ܝܠܗ ܚܕ ܐܢܫܐ ܕܝܗܘܐ ܢܡܘܣܢܐ، ܝܥܢܝ ܕܝܗܘܐ ܩܪܝܐ law، ܕܝܗܘܐ ܩܪܝܐ شريعة ܕܝܗܘܕܝܘܬܐ. ܐܗܐ ܐܢܫܐ ܩܡ ܠܗ، ܒܐܡܪܐ ܩܕ ܓܪܒ ܠܗ، ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܩܕ ܓܪܒ ܠܗ ܩܐ ܡܫܝܚܐ. ܠܐ ܒܝܕܥܝܐ ܩܕ ܓܪܒ ܠܗ، ܝܥܢܝ ܩܕ ܡܢܦܠ ܠܗ ܓܘ ܓܘܪܒܐ، ܝܢ ܒܥܐ ܝܕܥ ܗܘܐ ܒܘܫ ܙܘܕܐ ܝܗܘܐ ܐܝܬ ܗܘܐ ܠܗ ܚܘܒܐ ܕܢܣܝܢܐ. So ܐܝܡܢ ܡܫܝܚܐ ܡܟܪܘܙܐ ܝܠܗ، ܩܡ ܠܗ ܚܕ، ܐܘܐ ܐܢܫܐ ܕܝܗܘܐ ܒܠܕ، ܝܗܘܐ expert، ܝܗܘܐ ܚܕ ܐܢܫܐ ܪܒܐ ܝܠܝܦܐ، ܐܡܪܚ عالم ܕشريعة ܕܝܗܘܕܝܘܬܐ. ܒܘܩܪ ܠܗ ܡܢ ܡܫܝܚܐ، ܐܡܝܪܗ: ܡܘܕܝ ܥܒܕܢ، ܫܡܥܡܘܢ ܡܢܕܝ ܕܝܠܗ ܒܩܘܪܐ ܡܢ ܡܫܝܚܐ، ܡܘܕܝ ܥܒܕܢ ܩܕ ܡܛܢ لحياة أبدية؟ ܡܘܕܝ ܥܒܕܢ ܩܕ ܡܛܢ ܚܝ̈ܐ ܐܒܕܝܢܝ̈ܐ، لأصل إلى الحياة الأبدية، ܩܕ ܡܛܢ eternal life؟ ܡܘܕܝ ܥܒܕܢ؟ ܚܙܝܡܘܢ ܟܡܐ ܐܗܐ ܐܢܫܐ ܝܗܘܐ خبير بالشريعة، ܘܟܠܗ ܕܒܩ ܗܘܐ ܠܗ، ܛܦܐ ܛܦܐ ܟܐ ܕܒܩ ܗܘܐ ܠܗ. ܐܝܢܐ ܝܗܘܐ ܦܟܝܚܐ، ܠܐ ܝܗܘܐ ܡܨܝܐ، ܠܐ ܝܗܘܐ ܒܝܕܥܝܐ ܕܐܟܝ ܡܨܐ ܕܡܛܐ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ. ܣܒܒ شريعة ܕܝܗܘܕܝܘܬܐ، شريعة، ܢܡܘܣܐ ܕܝܗܘܕܝܘܬܐ، ܠܐ ܡܨܝ ܠܗ ܘܠܐ ܡܨܐ ܩܕ ܡܡܛܝ ܗܘܐ ܚܕ ܐܢܫܐ ܠܚܝ̈ܐ ܐܒܕܝܢܝ̈ܐ. ܐܠܐ ܐܢ ܒܪܢܫܐ ܒܥܐ ܡܛܐ ܠܚܝ̈ܐ ܐܒܕܝܢܝ̈ܐ، ܝܠܗ ܒܙܩܝܦܐ ܕܡܪܢ ܝܫܘܥ ܡܫܝܚܐ، ܘܒܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܢ ܥܠ ܩܝܣܐ ܕܙܩܝܦܐ ܘܩܡ ܠܗ ܡܢ ܓܘ ܡܝ̈ܬܐ. ܒܝܗ ܐܚܟܝ ܐܝܬܠܢ خلاص، ܘܒܝܗ ܐܚܟܝ ܐܝܬܠܢ ܕܡܛܚ ܠܚܝ̈ܐ ܐܒܕܝܢܝ̈ܐ. ܟܡܐ ܕܝܗܘܐ ܐܗܐ ܐܢܫܐ ܒܠܕ، ܒܝܕܥܝ ܗܘܐ ܠܗ ܡܢܕܝ ܟܠܗ ܢܡܘܣܐ، ܢܛܪ ܗܘܐ ܠܗ. ܐܝܢܐ ܗܘ ܢܡܘܣܐ ܠܐ ܗܘܐ ܠܗ ܗܝܪܢܐ ܩܐ ܕܝܗ. ܩܐ ܒܘܬ ܕܐܗܐ ممكن ܒܥܐ ܡܛܐ ܠܕܐܢܝ ܚܝ̈ܐ، so ܒܩܘܪܐ ܐܗܐ، ܕܐܟܝ ܡܨܢ ܐܢܐ ܩܕ ܡܛܢ ܠܚܝ̈ܐ ܐܒܕܝܢܝ̈ܐ؟ So ܓܘܘܒܐ ܕܡܪܢ ܩܐ ܕܝܗ، ܚܪܝܫܐ ܐܡܝܪܗ ܩܐ ܕܝܗ، ܕܘܟܐ ܕܒܩܪܝܐ ܝܘܬ. It seems ܡܒܝܘܢܐ ܝܠܗ ܩܕ ܐܗܐ ܐܢܫܐ ܗܘܝܐ ܝܗܘܐ ܬܡܐ ܒܩܪܝܐ ܝܠܗ ܓܘ شريعة. ܐܡܝܪܗ ܡܫܝܚܐ، ܩܐ ܡܫܝܚܐ ܒܠܟܐ ܪܚܩܐ ܝܠܗ ܬܝܒܐ ܡܢܗ. ܐܝܢܐ ܣܒܒ ܐܠܗܐ ܝܠܗ ܟܐ ܝܕܥ ܓܘ ܠܒܘ̈ܬܐ ܕܚܕ ܚܕ ܡܢܢ، ܐܘܦ ܐܚܢܢ ܕܝܘܚ ܬܝܒܐ ܠܐܟܐ، ܓܘ ܠܒܐ ܕܚܕ ܚܕ ܡܢܢ ܒܝܕܥܝܐ ܝܠܗ ܡܫܝܚܐ ܗܕܝܐ ܡܘ ܐܝܬܢ ܘܡܘ ܠܝܬܢ. So ܐܝܓܗ ܕܝܗܘܐ ܡܫܝܚܐ ممكن ܬܝܒܐ ܝܠܗ ܚܫܒܚ ܠܐܟܐ ܗܘ ܐܢܫܐ ܡܢ ܩܡܘ ܒܩܘܪܐ ܝܠܗ، ܐܡܪܐ ܝܠܗ ܡܪܢ ܩܐ ܕܝܗ ܕܘܟܐ ܕܒܩܪܝܐ ܝܘܬ. ܚܙܐ ܠܗ ܡܪܢ ܣܒܒ ܡܘܕܝ ܝܗܘܐ ܒܩܪܝܐ. ܒܐܠܗܘܬܗ ܚܙܐ ܠܗ ܡܘܕܝ ܝܗܘܐ ܒܩܪܝܐ. ܐܡܝܪܗ ܕܘܟܐ ܕܒܩܪܝܐ ܝܘܬ، ܡܘܕܝ ܟܬܝܒܐ ܝܠܗ؟ ܗܘ ܐܢܫܐ ܕܝܗܘܐ ܒܠܕ ܒܢܡܘܣܐ ܐܡܝܪܗ، ܟܬܝܒܐ ܝܠܗ ܡܚܒܬ ܠܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ، ܘܠܗܘ ܕܝܠܗ ܕܦܢܘܟ ܩܪܝܒܘܟ، your neighbor، ܝܐܡܪܝ ܠܗ ܒܠܫܢܐ ܐܢܓܠܣ، ܐܝܢܐ ܒܘܫ ܙܘܕܐ ܗܘ ܕܝܠܗ ܕܦܢܘܟ، ܗܘ ܕܝܠܗ ܡܢܘܟ. ܐܘܦ ܗܘ ܡܚܒܬ ܠܗ ܐܝܟ ܓܢܘܟ. ܣܝܡܘܢ ܐܝܡܢ ܐܗܐ ܐܢܫܐ ܒܘܩܪܗ ܐܗܐ ܒܘܩܪܐ، ܡܫܝܚܐ ܠܐ ܐܡܝܪܗ ܚܘܫ ܚܙܝ، ܐܘ ܐܢܫܐ ܒܘܩܪܗ ܐܡܝܪܗ ܕܐܟܝ ܡܛܢ حياة أبدية. ܡܫܝܚܐ ܠܐ ܐܡܝܪܗ ܩܐ ܕܝܗ ܚܘܫ ܚܙܝ حضارة السومرية ܩܐ ܛܘܦܣܐ ܡܘܕܝ ܝܠܗ ܒܐܡܪܐ. ܠܐ ܐܡܝܪܗ ܩܐ ܛܘܦܣܐ ܚܙܝ ܚܡܘܪܒܝ ܡܘܕܝ ܝܠܗ ܒܐܡܪܐ. ܠܐ ܐܡܝܪܗ ܚܙܝ ܐܟܕܝ̈ܐ ܡܘܕܝ ܝܢܐ ܒܐܡܪܐ. ܠܐ ܐܡܝܪܗ ܚܙܝ ܩܐ ܛܘܦܣܐ ܓܠܓܡܫ ܡܘܕܝ ܝܠܗ ܒܐܡܪܐ. ܠܐ ܐܟܕܝ̈ܐ، ܘܠܐ ܐܬܘܪ̈ܝܐ، ܘܠܐ ܟܠܕܝ̈ܐ، ܠܐ ܐܡܝܪܗ ܚܙܝ ܠܐܢܝ. ܣܒܒ ܐܢܝ ܝܗܘܘ ܡܠܬ̈ܐ، ܡܠܟܘ̈ܬܐ، ܐܬܐ ܠܗܘܢ ܘܚܫ ܠܗܘܢ. ܐܝܢܐ ܩܕ ܐܢܬ ܡܛܬ ܠܚܝ̈ܐ ܐܒܕܝܢܝ̈ܐ ܝܠܗ ܓܘ ܟܬܒܐ ܩܕܝܫܐ. ܟܠ ܚܕ ܡܢܢ ܒܥܐ ܡܛܐ ܠحياة الأبدية ܝܠܗ ܓܘ ܟܬܒܐ ܩܕܝܫܐ، ܬܡܐ ܒܬ ܡܫܟܚܬ ܠܗܘܢ ܕܐܟܝ ܡܛܬ ܐܢܬ ܠܚܝ̈ܐ ܐܒܕܝܢܝ̈ܐ. أنا هو الطريق والحق والحياة، ܐܡܪܗ ܡܫܝܚܐ. ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܒܝܗ ܐܚܟܝ ܐܚܢܢ ܡܨܚ ܡܛܚ ܠܟܣ ܒܒܐ. ܠܝܬܢ ܒܐܡܪܝܟܐ ܘܠܐ ܒܐܘܣܬܪܠܝܐ ܘܠܐ ܒܟܢܕܐ ܘܠܐ ܒܐܬܪ̈ܘܬܐ ܘܠܐ ܒܐܘܪܘܦܐ ܘܠܐ ܒܡܢܕܝ، ܐܗܐ ܠܐ ܡܡܛܝ ܠܢ ܚܝ̈ܐ ܐܒܕܝܢܝ̈ܐ. ܐܢܐ ܗܡܙܘܡܐ ܒܣ ܪܘܚܢܝܘܬܐ. ܗܝܟ ܥܕܢܐ ܐܚܢܢ ܠܐ ܡܛܚ ܚܝ̈ܐ ܐܒܕܝܢܝ̈ܐ ܫܒܘܩ ܡܢ ܡܢܕܝ ܕܝܠܗ ܟܬܝܒܐ ܡܪܝܐ ܓܘ ܟܬܒܐ ܩܕܝܫܐ. ܣܒܒ ܟܬܒܐ ܩܕܝܫܐ ܠܐ ܡܠܦ ܠܢ جغرافيا وعلوم وأحياء وفلسفة، ܠܐ ܡܠܦ ܠܢ ܡܢܕܝܢ̈ܐ ܩܕܝܢ. ܟܬܒܐ ܩܕܝܫܐ ܟܐ ܡܠܦ ܠܢ ܚܕ ܡܢܕܝ، ܕܐܟܝ ܐܚܢܢ ܚܝܚ ܪܘܚܢܝܐ ܘܗܘܚ ܩܘܪܒܐ ܕܐܠܗܐ ܘܡܛܚ ܠܚܝ̈ܐ ܐܒܕܝܢܝ̈ܐ. So ܐܝܡܢ ܫܡܝܥ ܠܘܟܘܢ ܐܢܐ ܡܢܕܝܢ̈ܐ ܕܐܢܐ ܫܩܠܢ ܩܪܝ ܠܗܘܢ، ܡܚܒܬ ܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܪܥܝܢܘܟ، ܘܠܫܒܒܘܟ ܫܒܘܩ ܐܡܪܚ ܐܝܟ ܓܢܘܟ. ܝܕܥܝܬܘܢ ܒܘܬ ܕܐܢܐ ܐܓܪ ܟܠܝܗܝ ܡܘܕܝ ܝܢܐ ܐܣܝܪ̈ܐ؟ ܐܣܝܪ̈ܐ ܝܢܐ 10 ܦܘܩܕܢ̈ܐ، وصايا العشرة، Ten Commandments. ܐܣܝܪ̈ܐ ܝܢܐ ܟܠܗ ܒܘܬ ܐܓܪ. ܣܒܒ ܦܝܫܐ ܝܠܗ ܦܪܝܥܐ ܠܬܪܝ ܡܢܕܝܢ̈ܐ. ܕܡܚܒܬ ܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ. ܐܗܐ ܝܠܗ ܐܢ ܚܡܫܐ ܦܘܩܕܢ̈ܐ ܩܕܡܝ̈ܐ. ܐܝ ܐܚܪܬܐ ܫܒܒܘܟ ܐܝܟ ܓܢܘܟ ܝܠܗ ܠܐ ܝܗܒܬ ܣܗܕܘܬܐ ܕܒܘܚܬܐ، ܠܐ ܫܗܘܬ ܠܒܟܬܐ ܕܫܒܒܘܟ، ܟܠܗ ܐܢܐ ܝܢܐ ܐܢ ܚܡܫܐ ܦܘܩܕܢ̈ܐ ܐܚܪ̈ܝܐ. So ܒܘܬ ܕܐܗܐ ܓܪܓ ܟܠܗ ܐܣܝܪ̈ܐ ܝܢܐ 10 ܦܘܩܕܢ̈ܐ ܕܐܠܗܐ. ܐܗܐ ܐܢܫܐ ܝܕܥܝܬܘܢ ܝܗܘܐ ܐܝܟ ܕܐܡܪܝ خبير ܒܢܡܘܣܐ. ܪܒܐ ܨܦܝܝ ܒܝܕܥܝܐ ܝܠܗ ܐܢܐ ܓܪ̈ܓܐ ܡܘܕܝ ܝܢܐ. ܘممكن ܓܘ ܠܒܗ ܒܐܡܪܐ ܝܠܗ ܩܡܘܕܝ ܩܡ ܡܝܬ ܠܝ ܐܢܬ ܝܐ ܡܪܢ ܩܐ ܕܐܗܐ ܓܪܓܐ ܩܕ ܐܢܐ ܩܪܢ ܩܐ ܕܝܘܟ. ܘܩܐ ܕܝܗ ܪܒܐ ܗܣܢܝܐ ܝܠܗ، ܪܒܐ ܗܣܢܝܐ ܝܠܗ، ܦܫܝܛܬܐ ܝܠܗ ܩܕ ܡܚܒ ܠܡܪܝܐ ܐܠܗܐ ܡܢ ܟܠܗ ܠܒܐ، ܡܢ ܟܠܗ ܓܢܐ، ܡܢ ܟܠܗ ܚܝܠܐ. ܝܕܥܝܬܘܢ ܝܗܘܕܝ̈ܐ ܗܠ ܐܕܝܐ ܝܢܐ متمسكين ܒܕܐܗܐ. ܐܝܢܐ ܩܕ ܡܚܒܢ ܚܕ ܐܢܫܐ ܕܝܠܗ ܕܦܢܝ، ܐܝ ܪܒܐ ܙܚܡܬ ܝܠܗ. ܐܝ ܪܒܐ ܙܚܡܬ ܝܠܗ. ܐܘܦ ܐܚܢܢ ܐܝܟ ܟܪ̈ܣܛܝܢܐ، ممكن ܪܒܐ ܓܗ̈ܐ ܝܡܪܚ ܒܥܝܚ ܠܗ ܐܠܗܐ، ܡܚܒܚ ܠܗ ܐܠܗܐ، ܝܐܙܚ ܠܥܕܬܐ، ܩܪܒܚ ܩܘܪܒܢܐ، ܐܝܢܐ ܪܒܐ ܓܗ̈ܐ ܗܘܚ ܓܘ ܥܘܡܪ̈ܢܐ ܝܬܝܒܐ، ܓܘ ܥܘܡܪ̈ܢܐ ܒܥܕܢܐ ܕܪܙܐ، ܚܕ ܕܦܢܐ ܝܠܗ ܝܬܝܒܐ، ܠܐ ܡܚܒܚ ܠܗ، ܣܢܚ ܠܗ، ܐܝܡܢ ܕܐܬܝܐ ܫܠܡܐ، ܐܘܦ ܫܠܡܐ ܠܐ ܝܗܒܚ ܩܐ ܕܝܗ. ܐܚܢܢ ܐܝܟ ܟܪ̈ܣܛܝܢܐ، ܠܐ ܡܠܚ ܝܗܘܕܝ̈ܐ، ܐܝܟ ܟܪ̈ܣܛܝܢܐ. ܠܐ ܥܓܒܚ. ܪܒܐ ܡܢܢ، ܐܚܢܢ ܐܝܟ ܟܪ̈ܣܛܝܢܐ، ܟܐ ܗܘܚ ܕܫܡܢ̈ܐ ܕܐܘܕܠܐ، ܚܘܪܡܬܐ ܠܐ ܗܡܙܡܝ ܠܗ ܐܘܕܠܐ، ܟܐ ܡܝܬ ܐܚܘܢܗ، ܝܐܙܠ ܒܟܐ ܐܚܘܢܗ، it's too late. ܪܒܐ ܕܪܝ ܝܠܗ. ܐܝܡܢ ܕܐܚܘܢܘܟ ܚܝܐ ܝܠܗ، ܗܝ ܥܕܢܐ ܐܢܬ ܡܨܬ ܡܚܒܬ ܠܗ. ܐܝܢܐ ܒܬܪ ܐܚܘܢܘܟ ܡܝܬ ܠܗ، ܚܫ ܡܚܝ ܠܘܟ ܠܨܢܕܘܩܐ، ܡܚܝ ܐܠܗ، ܠܐ ܒܫܡܥܝ ܠܘܟ، ܠܐ ܒܝܕܥܝ ܠܘܟ. So ܩܐ ܒܘܬ ܕܐܗܐ، ܡܚܒܬܐ ܕܐܠܗܐ ܝܠܗ ܫܪܝܪܬܐ، ܐܚܢܢ ܟܠܝܗܝ ܟܐ ܡܚܒܚ ܠܗ ܐܠܗܐ. ܐܝܢܐ ܐܠܗܐ ܒܥܐ ܐܡܪ ܩܐ ܕܝܝ، ܐܢܬ ܠܐ ܡܨܬ ܐܡܪܬ ܩܕ ܐܢܬ ܒܥܝܬ ܩܐ ܕܝܝ ܩܝܢܐ ܗܘ ܕܝܠܗ ܕܦܢܘܟ ܝܬܝܒܐ، ܐܢܬ ܩܐ ܕܗܘ ܣܢܝܐ ܝܘܬ. ܘܐܗܐ ܐܡܝܪܐ ܩܐ ܕܝܢ ܪܘܚܐ ܕܩܘܕܫܐ ܒܦܘܡܐ ܕܝܘܚܢܢ. ܝܘܚܢܢ ܒܪܘܚܐ ܕܩܘܕܫܐ ܒܐܡܪܐ ܝܠܗ، ܕܐܟܝ ܐܢܫܐ ܡܨܐ ܐܡܪ ܩܕ ܐܢܐ ܡܚܒܢ ܐܠܗܐ؟ ܝܘܚܢܢ ܩܦܠܐܘܢ 4. ܒܐܡܪܐ ܝܠܗ ܕܐܟܝ ܐܢܫܐ ܡܨܐ، ܕܐܟܝ ܐܢܫܐ ܡܨܐ ܐܡܪ ܐܢܐ ܡܚܒܢ ܩܐ ܐܠܗܐ، ܐܝܢܐ ܣܢܐ ܐܚܘܢܗ؟ ܗܘ ܐܢܫܐ ܕܐܡܪ ܐܗܐ ܡܢܕܝ ܝܠܗ ܕܓܠܐ، ܣܒܒ ܩܕ ܐܚܘܢܗ ܕܦܐܫ ܚܙܝܐ ܠܐ ܡܚܒ، ܠܐܠܗܐ ܕܠܐ ܦܐܫ ܚܙܝܐ ܕܐܟܝ ܡܨܐ ܡܚܒ؟ ܕܐܟܝ ܡܨܐ ܡܚܒ ܠܐܠܗܐ؟ ܗܘ ܕܝܠܗ ܕܦܢܘܟ، ܩܘܪܒܘܟ ܝܠܗ، ܠܝܬ ܡܚܘܒܐ، ܐܢܬ ܕܐܟܝ ܡܨܐ ܐܡܪܬ ܐܢܐ ܩܐ ܐܠܗܐ ܡܚܒܢ؟ So ܒܨܝܪܢ ܝܠܗ ܪܘܚܐ ܕܩܘܕܫܐ، ܒܨܝܪܢ ܝܠܗ ܩܕ ܚܘܒܐ ܕܐܠܗܐ ܐܣܝܪܐ ܝܠܗ ܒܚܘܒܐ ܕܫܒܒܘܟ. ܫܒܒܐ ܓܗ ܒܐܡܪܐ ܝܘܢ ܠܐ ܝܠܗ neighbor ܕܝܘܟ، ܠܐ ܝܠܗ ܓܪܘܟ. ܗܡܙܘܡܐ ܝܘܢ ܠܐ ܝܠܗ ܡܢ ܡܠܬܐ ܕܝܘܟ، ܠܐ ܝܠܗ ܡܢ ܫܘܦܐ ܕܝܘܟ. ܐܚܢܢ ܪܒܐ ܓܗ̈ܐ ܟܐ ܡܚܒܚ ܫܘܦܐ ܕܓܢܢ، ܟܐ ܦܠܚܚ ܩܐ ܫܘܦܐ ܕܓܢܢ، ܥܒܕܚ ܨܦܝܘܬܐ ܩܐ ܫܘܦܐ ܕܓܢܢ. ܐܝܢܐ ܡܢ ܡܠܬܐ ܕܝܢ ܝܠܗ، ܒܠܟܐ ܐܬܘܪܝܐ ܝܠܗ، ܟܠܕܝܐ ܝܠܗ، ܟܠܕܝܐ ܘܣܘܪܝܢܝܐ، ܐܝܬܠܗܘܢ ܐܘܓܓ̈ܐ ܘܫܘܦܐ ܦܪܝܫܐ، ܐܝܢܐ ܠܐ ܝܠܗ ܡܢ ܫܘܦܐ ܕܝܢ ܩܕ ܗܘ ܠܐ ܡܚܒܢ. ܕܐܟܝ ܐܚܢܢ ܡܘ ܒܝܚܟܐ ܝܘܚ ܚܣ ܠܝ ܒܐܠܗܐ؟ ܐܠܗܐ ܠܐ ܦܐܫ ܥܘܠܕܝܐ. So ܚܘܒܐ ܕܐܠܗܐ ܟܐ ܫܪܐ ܡܢ ܥܘܠܬܚ. ܚܕ ܐܢܫܐ ܡܨܐ ܐܡܪ ܐܢܐ ܡܚܒܢ ܠܗ ܐܠܗܐ ܐܝܡܢ ܕܟܐ ܡܚܒ ܐܚܘܢܗ. ܟܐ ܡܚܒ ܐܚܘܢܗ. ܝܥܢܝ ܨܠܝܒܐ ܚܙܝܬܘܢ ܗܕܟܐ ܝܠܗ، ܠܐ ܝܠܗ؟ So ܨܠܝܒܐ ܝܠܗ ܐܠܗܐ ܥܠܘܠ، ܘܐܗܐ ܝܠܗ ܐܚܘܢܘܟ ܕܝܠܗ ܕܦܢܘܟ. ܐܣܝܪܐ ܬܪܘܢܬܢ ܒܥܘܕܠܐ. ܐܣܝܪܐ ܝܠܗ ܨܠܝܒܐ ܚܕ ܒܕܗܘ ܐܚܪܢܐ، ܝܠܗ ܡܚܒܬܐ ܕܐܠܗܐ ܘܡܚܒܬܐ ܕܐܚܘܢܐ. So ܗܘ ܐܢܫܐ ܩܐ ܕܝܗ ܪܒܐ ܙܚܡܬ ܝܠܗ ܩܕ ܡܚܒ ܚܕ ܐܢܫܐ، ܪܒܐ ܙܚܡܬ ܝܠܗ. ܝܗܘܕܝ̈ܐ ܝܕܥܝܬܘܢ ܗܠ ܐܕܝܐ ܝܢܐ متعصبين. ܗܠ ܐܕܝܐ، ܟܐ ܐܢܐ ܝܡܪܢ، ܝܗܘܕܝܐ ܐܢ ܟܠܗ ܕܘܢܝܐ ܡܩܕ ܠܗ، ܟܠܗ ܕܘܢܝܐ ܡܩܕ ܠܗ، ܐܚܟܝ ܗܘ ܦܐܫ، ܠܝܬ ܠܗ ܡܢܬܐ، ܠܐ ܬܚܡܢ. ܘܒܚܙܝܐ ܝܘܚ ܐܕܝܘܡ ܐܘܦ ܓܘ ܐܝܪܢ ܡܘܕܝ ܝܢܐ ܩܘܡܐ. ܟܠܗ ܕܘܢܝܐ ܡܚܪܘܒܐ، ܐܚܟܝ ܗܘ ܦܐܫ. Existence ܕܝܗ ܦܐܫ، وجود ܕܝܗ ܦܐܫ، ܐܝܢܝ ܡܢ ܒܝܬܐ. ܘܝܕܥܝܬܘܢ ܪܒܐ ܓܗ̈ܐ حركات ܕܐܝܬܢ ܡܢ ماسونية، ܘܐܚܪ̈ܢܐ ܕܐܝܬܢ ܕܬܚܡܢܝ ܐܚܟܝ 1 مليار ܓܪܓ ܦܐܫ ܓܘ ܕܘܢܝܐ. ܐܚܟܝ ܚܕ. ܐܢܝ ܫܒܥܐ ܬܡܢܝܐ ܐܚܪ̈ܢܐ ܟܠܗ ܙܘܕܢ̈ܐ، ܟܠܗ ܓܪܓ ܐܙܠܝ. ܨܠܝ ܐܘܪܝ ܒܕܐܗܐ. ܐܝܢܐ ܒܥܝܢ ܬܢܢ ܩܕ ܐܢܐ ܫܒܝܠܐ ܩܕ ܡܚܙܝ ܗܘܐ ܠܗ ܚܕ ܓܗܐ، ܚܒܝܪܐ. ܐܡܝܪܗ ܩܐ ܡܫܝܚܐ، ܡܢܝ ܝܠܗ، ܝܥܢܝ، ܫܡܐ ܕܐܟܠܐ ܕܐܗܐ ܩܨܬܐ. ܐܘܟܝ ܡܪܢ، ܡܢܝ ܝܠܗ ܗܘ ܕܒܐܡܪܐ ܝܠܗ ܩܕ ܕܦܢܘܟ ܝܠܗ ܫܒܒܘܟ؟ ܩܐ ܡܢܝ ܒܐܡܪܐ ܝܠܗ ܡܫܝܚܐ؟ ܡܫܝܚܐ ܠܐ ܐܡܝܪܗ ܫܒܒܘܟ ܕܝܠܗ ܕܦܢܘܟ ܝܢ ܚܙܡܘܟ ܝܢ ܠܐ. ܩܡ ܓܘܘܒ ܠܗ ܡܫܝܚܐ ܒܚܕ مثل، ܒܚܕ parable، ܒܚܕ ܡܬܠܐ. ܠܐ ܩܡ ܓܘܘܒ ܠܗ، ܐܡܝܪܗ ܚܕ ܐܢܫܐ ܒܨܠܝܐ ܝܗܘܐ ܡܢ ܐܘܪܫܠܡ ܠܐܝܪܝܚܘ. ܐܝܪܝܚܘ ܝܠܗ أريحا، Jericho. ܘأريحا ܝܠܗ ܡܕܝܢܬܐ ܒܘܫ ܥܬܝܩܬܐ ܓܘ، ܐܡܪܚ، ܓܘ تاريخ ܕܕܘܢܝܐ، ܡܕܝܢܬܐ ܒܘܫ ܥܬܝܩܬܐ ܝܠܗ، ܩܪܚ ܠܗ ܒܣ ܝܠܗ ܐܝ. So ܐܢܫܐ ܒܨܠܝܐ ܝܠܗ ܒܐܡܪܐ ܓܘ ܐܘܪܚܐ ܬܦܩ ܠܗܘܢ ܒܝܗ ܚܕܟܡܐ ܐܢܫ̈ܐ ܓܪ̈ܒܝܐ، قطاعين طرق، ܐܡܪܝܢ ܐܚܢܢ، highwaymen. ܕܒܩ ܠܗܘܢ ܩܐ ܕܐܗܐ ܐܢܫܐ. ܡܚܝ ܠܗܘܢ، ܡܚܝ ܠܗܘܢ، ܩܡ ܡܚܝ ܠܗ، ܩܡ ܡܚܝ ܠܗ. ܒܐܡܪܐ ܝܠܗ ܩܕ ܦܝܫܐ ܒܝܗ ܐܚܟܝ ܢܦܣ، ܒܣܝܩܐ ܝܠܗ ܒܨܠܝܐ. ܕܒܩܝ ܠܗܘܢ، ܬܡܐ ܚܫ ܠܗܘܢ. ܒܐܡܪܐ ܐܬܐ ܠܗ ܚܕ ܟܗܢܐ، ܟܗܢܐ ܕܝܗܘܕܝ̈ܐ، ܐܬܐ ܠܗ ܩܡ ܚܙܐ ܠܗ ܩܐ ܕܗܘ ܐܢܫܐ، ܪܘܦܐ ܒܪܐ، ܫܒܩ ܠܗ ܘܚܫ ܠܗ، ܠܐ ܬܚܡܢ ܠܗ ܒܝܗ. ܐܬܐ ܠܗ ܚܕ ܠܘܝܐ، ܠܘܝܐ ܝܥܢܝ ܐܝܟ ܫܡܫܐ. ܠܐ ܡܒܝܢܐ ܠܗ ܫܡܫܐ. ܒܐܡܪܐ ܪܘܦܐ ܩܡ ܚܙܐ ܠܗ ܩܐ ܕܗܘ ܐܢܫܐ، ܪܘܦܐ ܘܚܫ ܠܗ ܩܡ ܫܒܩ ܠܗ. ܚܪܬܐ ܡܫܝܚܐ ܐܡܝܪܗ ܐܬܐ ܠܗ ܚܕ ܐܢܫܐ سامري، ܚܕ ܐܢܫܐ ܫܡܪܝܐ. ܡܣܝ ܡܫܝܚܐ ܐܝܟܐ ܒܚܝܐ، ܚܒܪܐ ܫܡܗ ܟܝܢ ܒܥܝܐ. ܕܐܟܝ ܝܕܥܬ ܡܢ ܛܒܬܐ ܕܐܢܫܐ؟ ܗܘ ܕܝܠܗ ܒܩܘܪܐ ܝܠܗ ܝܗܘܕܝܐ متعصب. ܡܫܝܚܐ ܡܗܘܝܐ ܝܠܗ ܚܕ ܡܬܐ ܕܚܕ ܐܢܫܐ سامري، ܚܕ Samaritan. ܐܢܝ ܝܗܘܕܝ̈ܐ ܕܝܘܟ ܫܡܥܝ ܝܐ ܐܢܬ ܕܝܘܬ ܕܒܝܩܐ ܒشريعة، ܫܡܥܝ. ܐܢܝ ܕܝܢܐ ܕܝܘܟ ܝܗܘܕܝ̈ܐ ܐܢܬ متعصبين ܩܐ ܕܝܗ، ܐܢܝ ܫܒܩ ܠܗܘܢ ܩܐ ܕܐܗܐ ܐܢܫܐ، ܚܫ ܠܗܘܢ. ܐܝܢܐ ܐܬܐ ܠܗ ܚܕ ܐܢܬ ܣܢܬ ܠܗ، ܕܠܐ ܡܚܒܬ ܠܗ، ܕܝܠܗ ܫܡܪܝܐ، ܒܐܡܪܐ ܐܬܐ ܠܗ ܓܘ ܫܩܠܗ ܕܐܗܐ ܐܢܫܐ، ܟܦ ܠܗ، ܨܠܐ ܠܗ ܐܠܝ، ܡܪܘܚܡ ܠܗ ܥܡܝ، ܪ̈ܚܡܐ ܡܚܙܐ ܠܗ، ܪ̈ܚܡܐ، ܪ̈ܚܡܐ ܕܝܢܐ ܥܠܘ ܡܢ ܟܠ ܡܢܕܝ، ܪ̈ܚܡܐ ܡܚܙܐ ܠܗ ܐܠܝ. ܒܪ̈ܝܢܬܝ ܟܠܗ ܩܡ ܒܣܡ ܠܗܘܢ، ܩܡ ܓܪܕܢ ܠܗܘܢ ܒܪ̈ܝܢܬܝ ܕܝܗ. ܡܘܬܒ ܠܗ ܥܠܝܗܝ ܚܡܪܐ، ܡܫܩܠܐ ܠܗ ܗܘ mythology ܕܝܗ، ܐܢܐ ܡܘܕܝ ܝܢܐ تفاسير ܕܫܒܘܩܘܢ ܠܝ ܕܐܟܝ. ܐܡܪܐ ܡܘܬܒ ܠܗ ܥܠܝܗܝ ܚܡܪܐ ܘܡܫܚܐ. ܚܡܪܐ ܡܐ ܚܕ ܡܝܠܗ ܚܡܪܐ ܕܝܗ. ܐܝܓܗ ܠܝܬ ܗܘܐ ܠܡܙܝܢ ܐܝܟ ܕܝܢܐ ܐܕܝܘܡ مرسيدس ܘܡܢܕܝ. ܡܘܬܒ ܠܗ ܚܡܪܐ ܕܝܗ ܘܩܡ ܡܣܩ ܠܗ، ܩܡ ܡܬܒ ܠܗ ܗܘ ܐܢܫܐ، ܩܡ ܛܥܢ ܠܗ، ܩܡ ܡܬܒ ܠܗ ܚܡܪܐ ܕܝܗ، ܩܡ ܡܝܬܐ ܠܗ ܠܦܘܬܩܐ. ܦܘܬܩܐ ܐܟܐ ܒܪܡܬ ܠܘܟܘܢ ܝܠܗ، ܦܘܬܩܐ ܟܣ ܝܠܗ ܡܢ فندق. فندق ܝܠܗ ܠܫܢܐ ܥܪܒܝ، ܐܝܢܐ ܦܘܬܩܐ ܝܠܗ ܠܫܢܐ ܕܝܢ. ܐܡܪܐ ܩܡ ܡܝܬܐ ܠܗ ܠܦܘܬܩܐ، ܠܗܘܬܝܠ ܩܡ ܡܝܬܐ ܠܗ، ܐܡܝܪܗ ܩܐ ܕܗܘ ܐܡܪܐ ܦܘܬܩܐ، ܐܡܝܪܗ ܩܐ ܕܝܗ ܡܣܡ ܒܠܐ. ܘܐܢ ܚܪܓ ܠܘܟ ܙܘܙ̈ܐ ܟܣ ܝܠܗ، ܐܝܡܢ ܐܢܐ ܕܥܪܢ ܒܬ ܝܗܒܢ ܠܗ ܩܐ ܕܝܘܟ. So ܡܫܝܚܐ ܐܡܝܪܗ ܩܐ ܕܐܗܐ ܐܢܫܐ، ܗܘ ܝܗܘܕܝܐ، ܐܡܝܪܗ: ܡܢܝ ܒܚܫܒܐ ܡܢ ܕܐܢܝ ܬܠܬܐ ܥܒܕ ܠܗ ܪ̈ܚܡܐ؟ ܗܘ ܐܢܫܐ ܝܗܘܐ منصف، ܓܘܘܒ ܠܗ ܒܕܘܙܘܬܐ، ܕܘܙܘܬܐ، ܐܡܝܪܗ: ܗܘ ܐܢܫܐ ܥܒܕ ܠܗ ܪ̈ܚܡܐ ܐܠܝ. So ܡܫܝܚܐ ܕܥܪܗ ܐܡܝܪܗ ܩܐ ܕܗܘ، ܐܡܝܪܗ: ܐܘܦ ܐܢܬ ܚܘܫ ܘܗܕܟܐ ܗܘܝ ܒܥܒܕܐ. ܡܘܚܒ̈ܝ، ܡܘ ܒܥܝܢ ܬܢܢ ܒܬ ܚܕܟܡܐ ܗܡܙܡܬܐ ܒܕܐܗܐ. ܠܐ ܚܫܒܬ، ܠܐ ܚܫܒܬ، ܠܐ ܐܢܐ ܚܫܒܢ، ܩܕ ܛܩܘܣܐ ܕܝܢ، liturgy ܕܝܢ ܟܠܗ، ܐܢ ܐܢܝ ܕܒܩܚ ܠܗܘܢ احتفال ܥܒܕܚ ܒܝܗ، ܐܚܢܢ ܒܬ ܗܘܚ ܝܪ̈ܘܬܐ ܕܡܠܟܘܬܐ ܕܐܠܗܐ. ܠܐ ܚܫܒܬ تقاليد ܕܝܘܟ، ܕܐܝܬܠܢ ܐܚܢܢ ܟܠܢ، ܒܬ ܡܥܒܪܐ ܠܢ ܡܠܟܘܬܐ ܕܫܡܝܐ. ܠܐ ܚܫܒܚ ܒܡܣܦܝܢܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܘܕܘܟܪܢܐ ܕܥܒܕܚ ܠܗܘܢ، ܕܓܪܓ ܥܒܕܚ ܠܗܘܢ، ܣܒܒ ܝܢܐ ܣܗܕ̈ܐ ܘܩܕܝܫ̈ܐ. ܠܐ ܚܫܒܝܬܘܢ ܐܢܝ ܒܬ ܡܥܒܪܐ ܠܢ ܡܠܟܘܬܐ ܕܫܡܝܐ. ܗܘ ܡܢܕܝ ܕܡܥܒܪ ܠܘܟ ܘܡܥܒܪ ܩܐ ܕܝܝ ܘܩܐ ܕܝܟ ܠܡܠܟܘܬܐ ܕܫܡܝܐ، ܝܠܗ ܡܚܒܬܐ ܕܐܠܗܐ ܘܪ̈ܚܡܐ ܥܠ ܡܣܟܢ̈ܐ. ܐܗܐ ܝܠܗ ܕܡܥܒܪܐ ܠܢ ܡܠܟܘܬܐ ܕܫܡܝܐ. ܟܠܗ ܕܘܟܪܢܐ ܕܕܘܢܝܐ ܥܒܕܬ ܠܗܘܢ، ܘܟܠܗ ܠܚܡܐ ܩܢܝܬ ܠܗܘܢ، ܘܟܠܗ ܡܪܬܘܚܐ ܒܫܠܬ ܠܗܘܢ، ܘܟܠܗ ܕܘܠܐ ܥܒܕܬ ܠܗܘܢ، ܠܐ ܦܝܕܐ ܠܘܟ ܐܢܝ، ܘܠܐ ܦܝܕܐ ܠܟ. ܐܝܢܐ ܟܡܐ ܡܚܒܬ ܠܗ ܐܠܗܐ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ، ܘܐܘ ܕܝܠܗ ܝܬܝܒܐ ܠܕܒܢܘܟ. ܐܕܝܘܡ ܒܘܩܪܐ ܐܘܐ، ܩܐ ܕܝܝ، ܩܐ ܕܝܘܟ ܡܫܝܚܐ ܒܐܡܪܐ ܝܠܗ، ܟܐ ܡܚܒܬ ܠܗ ܐܘ ܕܝܠܗ ܠܕܒܢܘܟ ܝܢ ܠܐ؟ ܡܨܬ ܐܕܝܘܡ ܕܪܬ ܫܠܡܐ ܒܬ ܣܢܕܬ ܠܗ ܝܢ ܠܐ؟ ܡܨܬ ܐܕܝܘܡ ܕܪܬ ܐܡܪܬ ܩܐ ܕܗܘ ܐܢܫܐ ܕܝܠܗ ܟܝܪܐ، ܝܐ ܐܚܘܢܝ ܐܢܐ ܒܛܠܒܐ ܝܘܢ ܦܚܠܬܐ، ܦܚܠ ܠܝ، ܒܫܡܐ ܕܝܫܘܥ ܡܫܝܚܐ ܐܢܐ ܦܚܠ ܠܝ. ܣܒܒ ܡܫܝܚܐ ܡܝܬ ܠܗ ܒܘܬ ܚܛܪ ܕܝܢ، ܐܚܢܢ ܚܛܝ̈ܐ ܝܘܚ ܗܘܐ، ܡܫܝܚܐ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܐܡܝܪܗ ܦܘܠܘܣ ܫܠܝܚܐ، ܒܘܬ ܚܛܪ ܕܝܢ، ܒܣ ܟܡܐ ܒܕܡܗ ܒܬ ܦܝܫܚ ܣܘܙܓܪ̈ܐ. ܩܐ ܒܘܬ ܕܐܗܐ ܡܨܚ ܦܚܠܚ؟ ܐܗܐ ܝܠܗ ܡܚܒܬ ܫܒܒܐ ܐܝܟ ܓܢܘܟ. ܡܨܚ ܡܚܒܬ ܫܒܒܐ ܐܝܟ ܓܢܢ ܝܢ ܠܐ؟ ܐܘ ܕܝܠܗ، ܠܐ ܐܚܟܝ ܐܘ ܕܐܡܪܝ ܒܪܘܢܐ ܕܚܠܬܝ، ܒܪܬܐ ܕܚܠܬܝ، ܒܪܘܢܐ ܕܚܠܘ، ܠܐ، ܠܐ، ܠܐ ܐܢܝ، ܠܐ ܐܢܝ، ܠܐ ܥܒܕ ܨܦܝܘܬܐ ܩܐ ܕܐܢܝ. ܥܒܕ ܨܦܝܘܬܐ ܐܝܢܐ ܠܐ ܩܐ ܕܐܢܝ، ܥܒܕ ܣܢܝܕܘܟ. ܡܨܚ ܐܚܢܢ ܚܕ ܝܘܡܐ ܒܩܪܢ ܐܗܐ ܒܘܩܪܐ، ܒܠܟܐ ܩܐ ܓܢܝ ܒܘܩܪܐ. ܡܨܢ ܐܢܐ ܨܠܢ ܨܠܘܬܐ ܩܐ ܚܕ ܐܢܫܐ ܕܝܠܗ ܥܒܝܕܐ ܚܪܒܝܘܬܐ ܩܐ ܕܝܝ؟ ܡܨܚ ܝܢ ܠܐ؟ ܐܘܦ ܐܚܢܢ ܗܘܚ ܝܗܘܚ ܐܝܟ ܕܗܘ ܐܢܫܐ ܚܕܟܡܐ ܓܗ̈ܐ ܩܫܝܐ ܕܠܒܐ. ܟܐ ܚܙܢ ܚܕ ܐܢܫܐ ܕܝܠܗ ܥܒܝܕܐ ܚܪܒܝܘܬܐ ܩܐ ܕܝܝ، ܪܒܐ ܙܚܡܬ ܝܠܗ ܨܠܢ ܨܠܘܬܐ ܩܐ ܕܝܗ. ܐܢܐ ܡܪܐ ܒܓܢܝ ܘܠܐ ܒܘܬ ܕܝܘܟ. ܐܝܢܐ ܕܐܟܝ ܚܕ ܐܢܫܐ ܨܒܪ ܠܝ، ܚܕ ܐܢܫܐ ܠܐ ܫܒܩ ܗܝܟ ܡܢܕܝ ܒܝܢ، ܐܚܢܢ ܐܡܪܚ ܐܠܗܐ ܦܚܠ ܠܘܟ. ܡܨܚ؟ ܐܝܟ ܕܝܢ ܒܐܡܪܐ ܐܢܫ̈ܐ ܒܗܡܙܡܐ، ܗܝܟ ܥܕܢܐ ܠܐ ܡܨܬ. ܠܐ ܐܢܐ ܘܠܐ ܐܚܬܘܢ ܡܨܚ ܐܗܐ ܫܘܠܐ ܥܒܕܚ ܠܗ. ܐܝܬܠܢ ܐܚܟܝ ܚܕ ܐܘܪܚܐ ܕܡܨܚ ܐܗܐ ܫܘܠܐ ܥܒܕܚ ܠܗ. ܐܝܡܢ ܕܝܘܚ ܡܠܝܐ ܒܛܝܒܘܬܐ ܕܐܠܗܐ. ܐܝܡܢ ܕܝܘܚ ܡܠܝܐ ܒܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܒܬ ܫܚܠܦ ܠܘܟ. ܬܟܘܪܘܢ ܦܘܠܘܣ ܫܠܝܚܐ. ܦܘܠܘܣ ܫܠܝܚܐ ܡܘܚܒ̈ܝ ܝܗܘܐ ܚܕ ܐܢܫܐ متعصب، ܩܛܠܢܐ ܕܟܪ̈ܣܛܝܢܐ. ܝܥܢܝ ܚܣ ܠܝ ܕܐܟܝ ܕܘܥܫ ܘܕܘܡܝ ܒܝܢ، ܦܘܠܘܣ ܫܠܝܚܐ ܝܗܘܐ ܕܘܟܣܐ. ܐܝܓܗ ܕܐܝܬ ܗܘܐ ܟܪ̈ܣܛܝܢܐ ܩܛܠ ܠܗܘܢ. ܐܝܢܐ ܐܝܡܢ ܡܪܢ ܙܪܩ ܠܗ ܐܠܗ ܓܘ ܕܪܡܣܘܩ، ܓܘ ܣܘܪܝܐ، ܘܩܡ ܫܚܠܦ ܠܗ، ܦܘܠܘܣ ܫܠܝܚܐ ܐܡܝܪܗ: ܕܥܪܗ ܐܡܝܪܗ ܐܢܐ ܠܐ ܝܘܢ ܫܠܝܚܐ ܕܝܫܘܥ، ܩܪܝܐ ܫܠܝܚܐ. ܣܒܒ ܐܢܐ ܟܘܡܪܗ ܥܕܬܐ ܕܡܫܝܚܐ. Persecute ܩܡ ܥܒܕܢ ܥܕܬܐ ܕܡܫܝܚܐ. ܐܝܢܐ ܝܘܢ ܡܢܝ ܕܝܘܢ. ܒܐܡܪܐ ܝܠܗ مع المسيح صلبت. ܥܡ ܡܫܝܚܐ ܦܝܫܠܝ ܡܚܝܐ ܙܩܝܦܐ. ܐܝܬ ܐܢܐ ܐܚܪܢܐ ܠܐ ܚܝܢ، ܐܠܐ ܡܫܝܚܐ ܚܝܐ ܓܘܝ. ܐܝܡܢ ܕܡܫܝܚܐ ܚܝܐ ܓܘܢ ܡܘܚܒ̈ܝ، ܪܘܚܐ ܕܩܘܕܫܐ ܚܝܐ ܓܘܢ، ܒܥܝܢ ܠܐ ܒܥܝܢ، ܗܝ ܥܕܢܐ ܐܘܦܢ ܐܢܐ ܠܐ ܒܥܝܢ ܐܝܟ ܚܕ ܒܪܢܫܐ ܕܐܝܬܠܗ صراع، ܐܝܬܠܗ ܚܕ struggle، ܒܝܠܝ ܘܒܝܠ ܪܘܚܐ ܕܝܝ، ܩܕ ܪܘܚܝ ܒܐܡܪܐ ܝܠܗ ܚܘܫ ܛܠܘܒ ܦܚܠܬܐ، ܐܝܢܐ ܦܓܪܝ ܒܐܡܪܐ ܠܐ ܥܒܕܬ ܠܗ ܫܘܠܐ، ܠܐ ܟܐ ܒܓܢܘܟ. ܡܢܝ ܝܠܗ ܩܕ ܛܠܒ ܦܚܠܬܐ ܡܢܗ؟ ܐܝܢܐ ܪܘܚܐ ܕܩܘܕܫܐ ܠܐ ܐܡܪ ܩܐ ܕܝܝ ܗܕܟ. ܪܘܚܐ ܕܩܘܕܫܐ ܒܬ ܦܠܫ ܡܢ ܪܘܚܝ ܘܡܢ ܦܓܪܝ، ܩܕ ܡܟܦ ܠܝ ܩܕ ܐܢܐ ܐܙܠܢ ܛܠܒܢ ܦܚܠܬܐ ܡܢ ܕܗܘ ܕܝܠܗ ܥܒܝܕܐ إساءة، ܗܘ ܕܝܠܗ ܥܒܝܕܐ ܚܠܦܝܘܬܐ. ܩܐ ܒܘܬ ܕܐܗܐ ܠܐ ܝܠܗ ܣܗܠܐ، ܗܡ ܡܢܝܬܘܢ ܠܐ ܝܠܗ ܣܗܠܐ. ܘܗܕܝܐ ܝܠܗ ܥܕܢܐ. ܟܡܐ ܕܝܘܚ ܚܝܐ ܗܕܝܐ ܝܠܗ ܥܕܢܐ. ܣܒܒ ܝܬܘܢ ܒܚܙܝܐ ܥܝܢ̈ܐ ܕܓܢܘܟܘܢ. ܐܕܝܘܡ ܒܚܕܝܐ ܝܘܢ ܐܪ̈ܚܐ ܕܝܢܐ ܐܬܝܐ ܡܢ ܐܘܣܬܪܠܝܐ ܙܐ. ܒܚܙܝܐ ܝܘܚ ܐܘܣܬܪܠܝܐ ܝܘܡܐ ܐܝܬ ܡܘܬܢ̈ܐ. ܒܚܙܝܐ ܝܘܚ ܠܐܟܐ ܝܘܡܐ ܐܝܬ ܡܘܬܢ̈ܐ. ܒܚܙܝܐ ܝܘܚ ܓܘ ܥܝܪܩ، ܒܚܙܝܐ ܝܘܚ ܕܟܘܪܘܢ ܚܕ ܛܝܪܐ ܦܪܚ ܠܗ Air India. ܦܪܚ ܠܗ ܩܕ ܐܙܠ ܩܐ ܐܝܪܢ، ܘܣܝܩܬܐ ܨܠܐ ܠܗ ܬܪܝ ܡܪ̈ܐ ܐܪܒܥܐ ܓܢܬ̈ܐ ܡܝܬ ܠܗܘܢ ܚܫ̈ܐ. ܣܦܪܝ ܗܘܘ ܐܢܝ ܩܕ ܡܝܬܝ ܗܘܘ. So ܒܐܡܪܐ ܝܠܗ ܩܐ ܕܝܢ ܡܙܡܘܪܐ ܕܕܘܝܕ ܘܦܘܠܘܣ ܫܠܝܚܐ ܒܐܡܪܐ ܝܠܗ: ܐܢ ܐܕܝܘܡ ܫܡܥ ܠܘܟܘܢ ܩܠܝ، ܠܐ ܡܩܫܝܬܘܢ ܠܒܘ̈ܬܘܟܘܢ ܩܡ ܟܪܒܬܐ. ܐܢ ܐܕܝܘܡ ܫܡܥ ܠܘܟܘܢ ܡܢܝ، ܗܡܙܡܢ ܕܝܪܝ ܩܐ ܕܝܘܟܘܢ، ܐܢܐ ܘܩܡ ܗܕܝܐ ܝܠܗ ܥܕܢܐ. ܕܥܪܚ، ܬܘܒܚ، ܛܠܒܚ ܦܚܠܬܐ ܚܕ ܡܢ ܕܗܘ ܐܚܪܢܐ. ܣܒܒ ܐܢܐ ܒܥܝܢ ܐܡܪܢ ܐܢܐ ܡܝܬ ܠܝ، ܚܕ ܐܢܫܐ ܫܝܪܐ ܕܘܢܝܐ ܠܐ ܗܡܙܡ. أصلاً ܐܢܐ ܡܝܬܢ ܗܠ ܠܐ، ܐܢܐ ܗܠ ܠܐ ܐܬܐ ܙܐ ܕܪܐ ܫܠܡܐ. ܣܒܒ ܣܘܪܬ ܗܕܝܐ ܠܐ ܕܪܐ ܫܠܡܐ، ܐܢܐ ܠܐ ܕܪܐ ܫܠܡܐ، ܐܠܐ ܡܝܬܚ ܡܢ ܫܘܬܐܣܐ. ܣܒܒ ܠܐ ܝܘܚ ܒܝܕܥܝܐ ܐܝܡܢ ܒܬ ܫܡܥܚ ܠܗ. ܒܦܦܐ ܒܬ ܫܡܥܚ ܠܗ. So ܡܫܝܚܐ ܝܠܗ ܡܢܢ، ܗܕܝܐ ܝܠܗ ܝܫܘܩܐ ܒܝܢ، ܒܛܠܒܐ ܝܠܗ ܡܢܢ ܕܥܪܚ ܛܠܒܚ ܦܚܠܬܐ. ܐܢ ܗܕܝܐ ܕܝܘܚ ܚܝܐ ܡܫܝܚܐ ܝܠܗ مخلص، ܦܪܘܩܐ ܝܠܗ ܩܐ ܕܝܢ. ܐܝܢܐ ܐܢ ܐܕܝܘܡ ܡܝܬ ܠܢ، ܡܫܝܚܐ ܒܬ ܗܘܐ ܕܝܢܐ، ܒܬ ܗܘܐ judge ܩܐ ܕܝܢ ܐܚܪܢܐ. ܠܐ ܗܘܐ ܐܚܪܢܐ ܩܐ ܕܝܢ ܦܪܘܩܐ. ܐܠܗܐ ܒܪܟ ܠܘܟܘܢ، ܘܗܘܝܬܘܢ ܒܚܝܪ ܕܐܠܗܐ، ܩܡ ܕܝܘܟܘܢ ܡܘܡܟܢ ܒܘܬ ܐܪܒܥܐ ܨܘܡ ܣܬܘ ܘܣܝ ܒܪܟ ܠܘܟܘܢ، ܡܪܝܐ ܦܚܠ ܠܢ ܡܢ ܚܛܝܬܢ ܘܫܬܐ ܫܩܠ ܦܪܝܬܢ ܩܕܝܫܐ.